ຜູ້ໃດທຳຈິດໃຫ້ເປັນກາງໄດ້ທຸກຂະນະຈິດ ຜູ້ນັ້ນຈັກພົ້ນຈາກທຸກທັງປວງເດີ. ເຂົາວ່າທຳຈິດໃຫ້ເປັນກາງໄດ້ທຸກຂະນະຈິດ ໃນການກະທົບ ຄືເຫັນທາງຕາ ບຸກຄົນ ສັດ ສິ່ງຂອງ, ໄດ້ຍິນທາງສຽງ ບຸກຄົນ ສັດ ສິ່ງຂອງ ສຽງຫຍັງກໍແລ້ວແຕ່ ກິ່ນ ລົດ ສຳຜັດ ອາລົມເກີດໄມ່ໄດ້ ຜູ້ນັ້ນພົ້ນຈາກທຸກທັງປວງ. ນະ ຈຶ່ງບອກວ່າຜູ້ໃດທຳຈິດໃຫ້ເປັນກາງ ຜູ້ນັ້ນຊິພົ້ນຈາກທຸກທັງປວງ. ອີກສັບໜຶ່ງກໍຄື ພຸດທັດສະ ໂລກະທຳເມຫິ ຈິດຕັງ ຍັດສະ ນະ ກຳປະຕິ ອະໂສກັງ ວິຣິຍັງ ເຂມັງ. ຈິດທີ່ຖືກໂລກະທຳກະທົບແລ້ວໄມ່ຫວັ່ນໄຫວ ນີ້ ຮຽກວ່າທຳຈິດເປັນກາງລະ ອັນນີ້ກໍເລີຍ ຜູ້ນັ້ນຈັກພົ້ນຈາກທຸກທັງປວງ. ທີ່ພວກເຮົາຝຶກມາທັງເບິດນີ້ ກໍເພື່ອຊິໃຫ້ເຂົ້າມັນເຖິງຕົວນີ້ ທຳຈິດໃຫ້ເປັນກາງ. ຕາເຫັນຄົນນັ້ນງາມ